करो दुल्हानी, नमस्ते नमस्ते लक्ष्मी विष्णुका घराणी, नमस्ते कमलांगम कीटादि पालोनीति, तोर दया बोले मागो दरिद्र जनर, होइ अचल बित चिनई कुबेर, तोर द्रोही जने मागो अन्न मिलई, जेते अरजिले केबे बेट न पुरई, तोहर चरित मन देइछे सुनई, कियो बा भक्ति भावे सर्वदा गुणई, ताहार दरिद्र कोण चरे दूर होई, सर्वदा ताकु प्रसन्न हेउ महामाई, तेणु तो चरणी माग अशिष प्रणाम, करुचि पराओ बारे गुर गुण स्थान, तोर चरित किछि तेन करि विरोचन, जगत जननी बारे दिय दिव्य ज्ञान, दिने को नारद पराशर मुनि दुई, भ्रमे भ्रमे एक भ्रमे प्रवेशिले जाई, ଦିନ ମାର୍ଗଶୀର ମାସ ଗୁରୁବାର ପର୍ବ ପଡ଼ିଥିଲା ସର୍ବପୁରବାସୀଙ୍କର ପ୍ରତି ଘର ଦ୍ୱାର ଗୋମୟରେ ଲିପା ହୋଇ ଲକ୍ଷ୍ମୀ ପାଦ ପଦ୍ମ ଚିତା ପଡ଼ିଥିଲା ତହିଁ ନାରୀମାନେ ସ୍ନାନ ସାରି ପିନ୍ଧିଛି ନବାସ ଲକ୍ଷ୍ମୀଙ୍କ ପୂଜାରେ ସର୍ବେ ହୋଇଛନ୍ତି ବସ ବ୍ରାହ୍ମଣଙ୍କ ଠାରୁ ଯେ ଚଣ୍ଡାଳ ପରିଯନ୍ତେ ଲକ୍ଷ୍ମୀଙ୍କ ପୂଜାରେ ରତ ଅଛନ୍ତି ସମସ୍ତେ ହୁଳହୁଳି ଶବଦରେ ପୁରୁଛି ଗଗନ ଦେଖି ଉତ୍ସବ ରୀତି ବିଧାତା ନନ୍ଦନ ପଚାରନ୍ତି ପରାଶର ମୁନିକୁ ଉଦନ୍ତ କହ କହ ଉପି ଉପର ଏକିଶ ଚରିତ ବ୍ରାହ୍ମଣ ଚଣ୍ଡାଳ ଆଦି ସମସ୍ତ ଜାତିରେ କରିଛନ୍ତି କି ଉତ୍ସବ ଆନନ୍ଦ ମତିରେ କେଉଁ ବ୍ରତ କି ଉପାସ ଅଟେ ଏହା ନାମ କାହାକୁ କରନ୍ତି ପୂଜା ତାର କି ନିୟମ ଏହା ଶୁଣି ପରାଶର ହୋଇ ହସ ହସ କହନ୍ତି ବଚନ ଧୀରେ ଶୁଣ ବିଧି ଶିଷ୍ୟ ଏ ଧାନ ମାଣିକା ଗୁରୁବାର ଯେ ଅଟଇ ଲକ୍ଷ୍ମୀ ଦେବୀଙ୍କର ପୂଜା ଏ ବ୍ରତ ଅଟଇ ସବୁ ମାସ ମାନଙ୍କରେ ମାର୍ଗଶୀର ମାସ ତହିଁରେ ପଡ଼ଇ ଯେଉଁ ଯେଉଁ ଗୁରୁବାର ଲକ୍ଷ୍ମୀଙ୍କର ପ୍ରିୟ ସେହି ବାର ମାନ ଜାଣ ସବୁଠାରୁ ନର ତହିଁରୁ ସେ କେଉଁ ଶୁଭ ଫଳ ଲଭି ଅଛି ଲକ୍ଷ୍ମୀ ଦ୍ରୋହୀ ହୋଇ କରିକି ଦୁଃଖ ପାଇଛି ଏହା ସବୁ ମୋ ଆଗରେ କହ ତପି ସାଇଁ ଶୁଣିବାକୁ ତାହା ଚିତେ ଶ୍ରଦ୍ଧା ଓ ପୂଜାଇ ନାରଦ ବଚନ ଶୁଣି ପରାଶର ମୁନି କହନ୍ତି ହରଷ ଚିତେ ସୁମଧୁର ବାଣୀ ଧନ୍ୟ ହି ନାରଦ ତୁମେ ପବିତ୍ର ଚରିତ ଲକ୍ଷ୍ମୀ ବ୍ରତ କଥାରେ ଯେ ହୋଇଅଛ ରତ କହୁଅଛି ପୁରାତନ କଥା ଅଛି ଯାହା ହୋଇବ ଆନନ୍ଦ ଯତ ଶୁଣିଲେଟି ତାହା ଏକ ଦିନେ ଜଗନ୍ନାଥ ପାଶେ ଲକ୍ଷ୍ମୀ ଥିଲେ କରପତ୍ର ଜଣିନ ତାହାଙ୍କୁ ଜଣାଇଲେ ଆଜି ମୋ ବାରର ବ୍ରତ ପଡ଼ିଲା ଗୋସାଇଁ ତୁମେ ଆଜ୍ଞା ଦେଲେ ନଗ୍ର ବୁଲିଯିବି ନାହିଁ ଗୋବିନ୍ଦ ବୋଇଲେ ଲକ୍ଷ୍ମୀ ନଗ୍ର ହିଁ ବୁଲିବ ଦଶମୀ ପାଳନା ବେଗି ରାନ୍ଧି ଦେବ ପ୍ରଭୁଙ୍କ ମୁଖରୁ ମାତ ଏମନ୍ତ ଶୁଣିଲେ ବସ୍ତ୍ର ଅଳଙ୍କାର ମାନ ଯତ୍ନେ ପିନ୍ଧିଲେ ନାସିକାରେ ନବରତ୍ନେ ବସଣୀ ଖଞ୍ଜିଲେ ଚଉଷରୀର ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜେ ମା ସମଲେ, ଜେ ଜଗନ୍ନାଥ। ଆଉ ଫ୍ରେଣ୍ଡସ୍, ମୁଇଁ ତ ସବୁ ପୂଜାପାଠ ସାରିଲିନ, ଆଉ ଏଥର ଏଟା ହେଲା ଗୁରୁବାର ମକ୍ସିର ମାସର ମକ୍ସିର ମାସ ବି ନିବଲେ କି ପୁଷ ନିବଲେ, ଯେହେତୁ ଅଧା ଟାଇମ୍ ଅଛେ ମକ୍ସିର ଆଉ ତାହିଁରୁ ଅଧା ନୁ ଷ୍ଟାର୍ଟ ହେଇଯାଉଛେ ପୁଷ ମାସ, ତ ହେଥିର୍ ଲାଗି ସମସ୍ତେ ଯାକର ଇଟା ତ ମାନେ ପାଞ୍ଚ ନମ୍ବର ପାଲି ହେଇଗଲାନ ଗୁରୁବାର ଆଜିକା, ତ ସମସ୍ତେ ଯାକର ତ ଜାଣିଥିବେ ଫ୍ରେଣ୍ଡସ୍ ଆଜି ବେଶୀ ଟାଇମ୍ ପୂଜା ନେନ, ତ ହେଥିର୍ଲାଗି ମୁଇଁ ବି ଉଠିକିନା ମୋର ପୂଜାପାଠ ସବୁ ସାରିଲିନ, ଆଉ ବାଲଭୋଗ ଲଗେଇ ଦେଇଥିଲି, ଆର୍ ଇଥର ଲାଷ୍ଟ ପାଲିନ ପିଠାମଡ଼ା କିଛି ନାଇଁ କରେନ ଆର ବୋଲିକରି ଭାବିଲି, ଆଉ କ୍ଷୀରିପୁରି ଟିକେ କରିଦେମି ଫ୍ରେଣ୍ଡସ୍, ପିଠାମଡ଼ା କିଛି ବି ନାଇଁ କରେ ଯେହେତୁ ଟାଇମ୍ ବି ହେଇନିପାରି, ଆଉ ଇହାଦି ନିକେ ଟାଇମ୍ ହେଇଗଲାନ ମୋତେ ପୂଜା ସାରୁନ୍ ସାରୁନ୍ 7:30 କଣେ, ତ ହେଥିର୍ଲାଗି ବୋଲିକିନା ନାଇଁ କରେ କିଛି। ଇଟା ଗାଁନୁ ଆଣିଥିଲି ବାସ୍ନା ଚାଉଲ, ତ ସେଟା କ୍ଷୀରି କରବାର୍ ଲାଗି, ତ ଆମର ଗାଁରେ ବହୁତ ହି ମଗେଇ ଯାଉଛେ ପୁରା ଚାଉଲ, କିନ୍ତୁ ଧୋଉଛେ ଏଇଟା ଗୋଡ଼ଉଛେ ବୋଲୁନ୍, ତ ଗୋଡ଼େଇ ତ ନା ଆସେ ମୋତେ ଯେ, ଲେକିନ୍ ଫିର୍ ବି ଟିକେ ଟ୍ରାଏ କରସି, ତଲେ ତଲେ ଯେନ୍ ଗୁଡ଼ି ଗୁଡ଼ା ରହିଯାଇଥିବା ଦୁଇ ତିନି ଥର କରିଦେଲେ ଗୋଡ଼େଇ ହେଇଯାଏସି ନ, ଥରେ ତୁ ତ ନେଇ ହେଇପାରେ,
दु तीन थर करदे गड़े ही जाए। हाँ तो यहाँ मुझे खीरी टी बसईदेसी फटाफट आवा फुल जी मोर चैनल जोड़ी हो मुई सुचेतना मिश्र सुचि समलपुरी ब्लॉग के आपण समस्त को प्यार भरा स्वागत करुछे। तो फ्रेंड्स वीडियो रे लागी रही था आउ पूजा पाठ तो मुझे सारी देली न जो जल्दी पूजा 9 बजे भितरे न टाइम थिला 9 बजे भितरे पूजा करबार अच्छे तो 9 बजे भितरे ही सब सारी देमी न बोलिकरी भावुछे। आउ बाकी रही छे अटा ने छिटकी पार देली खीरी के बसईदेसी सीझे देसी प्रेसर रे तापरे जे माने पूरीटा करमी। पूजा सरला फ्रेंड्स पूजा तो सारी दी न आगू बाकी रही जाता पूरी की टी भोग लगाबार लगे तो सैटा ये भोग लगे पंचमुखी आलती देकिना महाप्रभु को उठेदेमि नहीं कारण 9 बजे तक टाइम अच्छे। आपण मैंने भी देखी दूँ आम माँ लक्ष्मी को। तो सरला फ्रेंड्स पूजा तापर रहा रंधा बढ़ा तो रंधा बढ़ा करबार अच्छे प्रियांशु रे छुट्टी रेस्ट डे बोल करी मैंने मुझे ना रंधा बढ़ा करबार देली डेरी के करमी न आउ अन्नभोग आज लगाबार के भी आउ टाइम नहीं न तो ये लगे पूरी कि यहाँ बनईदेली पिठा मड़ा तो करूँ गोलापाली जिन जाइली मैंने गाँ के जाइली आपण मैं सेयार करे तो यथर पिठा मड़ा आउ ना करू जेहेतु टाइम ही ना न तो फ्रेंड्स महाप्रभु को मुझे उठेदेसी तापर जहाँ भी करमी आपण मैं सा कथ लगमी आपण मैंने एंता ही मोर वीडियो रे कंटिन्यू करूँ। सरला फ्रेंड्स मोर पूजा पाठ सब जाकर आउ बुआ चप चप करुचे हाटटा को चप चप करुचे साली पूजा पाठ आउ एच का निके मैंने झुटी नहीं दियन बोल कि फिर 9 बजे पर कि 10 बजे पर जे भल कर तो क्लियर ना से मैंने पुषमास लगी जाऊे बोल कि झुटी देकर फिर तो मिटे नहीं चले आज झुटी देवी यार सांगे सांगे फिर लक्ष्मी बसिक झुटी मेटाबे के तो भल ना लगे हेती लगी मुझे झुटी नहीं देन आउ माने मुर्ज भी नहीं दियन पर लक्ष्मी माँ को मुर्ज भी नहीं दियन ताकू माँ कहली मोर माँ के फोन कली क्या के काणा करमी आ मुर्ज टिके पकईदेमी क्या बोल कर मुर्ज भी नहीं दियन बोल कि ना कहली तो ये मुर्ज भी नहीं दे खाली चाउल मुठी करना माँ को बसासन बोल कि ना कहले बोले हेती चाउल मुठी करना कलसरे बसईदेली मुई मुई तो लक्ष्मी माँ ना रखी खटली तो कलसरे मुझे चाउल मुठी करना बसईदेली आउ बाटे भी हेन्ता फूल फुला चाउल टिके देकिना बाट पूजा करदेली आउ झुटी फ्रेंड्स मुझे आज कहीं भी नहीं दे आउ लक्ष्मी पूजा कला बाकी नेला आर जेहेतु ये जल्दी सब सरीगला तापर मेन जिनिस माँ को झुटी ना पड़ी आज बादल कर फ्रेंड्स देखुन कि बादले छे पाकटा बर्षा बर्षा बागी कर जेन्ता करग उठे खाते भल भी नहीं लगा गोढ़ा दरद होतनी कितनी काली उर्घा नहीं जाए मुई ना के फ्रेंड्स मोर मान इटा गोटे जिनिसटे शिखीचे आउ इटा रीति रे ना न कि स्वामी माँ गोड़ धोबारटा गुरुवार दिन बोलिकिना तो सेटा नीति नियम रे ना न लक्ष्मी पुराण रे लेखा भी ना लेकिन मोर मान के जिन भी पूजा पाठ खाली वाँस दिन गुड़ धोसन बोली स्वामी माँ का ना से प्रत्येक दिन सका उठले मोर माँ मोरापा कि मुड़िया मारसन सेटा देखीचे आउ ताहिरु ने क्या जिन पर्व पड़वा कि मंगलवार हो कि गुरुवार हो मक्सीर मासर चारिपाली गुरुवार मोरापार गोड़ धोकना मोर माँ से पा पीसन
ତ ସେଇଟା ମୁଇଁ ଦେଖିଛେ। ମୁଇଁ ବି ସବୁପାଲି ଗୁରୁବାର ଦିନ ନେକେ ଆଜ୍ଞାଙ୍କର ଗୋଡ଼ ଧୋଇକିନା ସେ ପାଣି ପିଇସି ଆଉ ଗଲାପାଲି ଗାଁକେ ଯାଇଥିଲୁ ବୋଲି ଗାଁରେ ଟିକେ ଇ ନିୟମ କାନୁନ୍ ତ କାହିଁ ବି ନାଇଁନ ଫ୍ରେଣ୍ଡସ୍। ତ ଗାଁରେ ଟିକେ ସମସ୍ତେ ଥିଲେ ବେଲେ ମାନେ କାଁ ବୋଲିବେ କାଣା ନାଇଁ ବୋଲିକରି ସେଇଟା ମୁଇଁ ମାନେ ଗାଁରେ ନାଇଁ କରିନ ତାଙ୍କର ଗୋଡ଼ ନାଇଁ ଧୋଇନ। ଆଉ ଏଥର ଆଜ୍ଞା ଖିଜଉଥିଲେ ମୋତେ ବି ଏଇଟା ଗଲାପାଲି ତୁଇ ଗାଁରେ ଗୋଡ଼ ନାଇଁ ଧୋଇଲୁ ଏଥର ମୁଁ ତୋନୁ ଗୋଡ଼ ଧୋଇ ନାଇଁ ହୁଏ ବୋଲିକିନା ଖିଜଉଥିଲେ ହେଲେ ଟିକେ ଭଲ ନା ଲାଗ୍ଲା ଫ୍ରେଣ୍ଡସ୍। ଯେହେତୁ ଗାଁରେ ସେଇଟା ନାଇଁ କରାହୁଏ ତ ମୋତେ ଟିକେ ଭଲ ନା ଲାଗେ ଗାଁରେ ନାଇଁ କଲି। ଆଉ ତିରୁ ଏ ପାଲି ଏଇଟା ଆଜ୍ଞାଙ୍କର ଗୋଡ଼ ଧୋଇଲି ମୁଇଁ ମୋର ମାଆ ସବୁ ପାଲି ଫ୍ରେଣ୍ଡସ୍। ଗୁରୁବାର ଦିନ ମୋର ବାପା ସ୍କୁଲ ଯିବାର ଆଗରୁ ମାନେ ଶାଢ଼ୀ ଆଟକି ତାଙ୍କ ରନ୍ଧାବଢ଼ା ସରିକରି ମହାପ୍ରଭୁ ପୂଜା ସରିକରି ମହାପ୍ରଭୁଙ୍କୁ ଭୋଗ ଲଗେଇ ଦେଇକରି ମୋର ବାପାର ଗୋଡ଼ ଗୁଡ଼ା ଧୋଇକିନା ତାହାକୁ ମାନେ ଗୋଡ଼ ଧୋଇଲେ ଯେ ସେ ପାଣି ପିଇଲେ ଯେ ବାକି ଖାଦ୍ୟ ଖାଏସନ୍ ତ ସେନ୍ତା କରସନ୍ ଗୋଡ଼ ଗୁଡ଼ା ଦେଇକରି ସେ ପାଣି ପିଇସନ୍ ତ ସେଟା ମୁଇଁ ଦେଖିକରି ମୁଇଁ ବି ସେ ରୁଲ୍ ହିଁ ଫଲୋ କରସି। ଆଉ ସ୍ୱାମୀମାନଙ୍କର ଗୋଡ଼ ଧୋଇବାଟା ତ ଭଲ ଫ୍ରେଣ୍ଡ ସେଥିର୍ଲାଗି ଭଲ ଜିନିଷଟେ ବୋଲିକରି ମୁଇଁ ବି ସେଟା ନିଜେ ଆପ୍ଲାଏ କରସି ଆଉ ନିଜେ ସେଟା ମାନେ ମାନସି ସେଟା ବୋଲୁନ୍। ତ ଆଉ ତେହରୁ ଏଇଟା ତାପରେ ଛାତକି ଯେନ୍ତା ପୁରୀ କ୍ଷୀରି ଭୋଗ ଲଗେଇକରି ମହାପ୍ରଭୁଙ୍କୁ ଉଠେଇ ଦେଇ ତ ସାରିଲି ନ ପୁରୀ କ୍ଷୀରି ବନେଇଥିଲି। ଆଉ ଏଇଟା ଆଜ୍ଞା କଲେ ଚାହା ତ ପ୍ରିୟାଂଶୁର ତ ଛୁଟି ଅଛେ ଫ୍ରେଣ୍ଡସ୍, କାଲି ତାଙ୍କର ସ୍ପୋର୍ଟସ୍ ଥିଲା ତ ଆଜି ରେଷ୍ଟ ହିଁ ଅଛେ। ତ ସମସ୍ତେ ଏଇଟା ଖରାକେ ଉପରକେ ଛାତକି ଗଲୁ ପଟି ଗୁଟେ ଧରିକିନା ଆଉ ଉପରେ ଯାଇକରି ଏଇଟା ନାସ୍ତା କରୁଥିଲୁ। ତ ପ୍ରିୟାଂଶୁ ବେଲା କି ଏଇଟା ପିକନିକ୍ କରୁଛୁ ଆମେ ଛାତେମା ପିକନିକ୍ କର୍ମା ଆଉ ସ୍ପୋର୍ଟସ୍ କର୍ମା ଉପରେ ମାନେ ଖେଳକୁଲା କର୍ମା ଆଉ ଘରେ ବସ୍ମା ରହମା ବୋଲିକିନା କହିଲା। ତ ତାନୁ ହେଟା ଆଜ୍ଞା ଲାଗୁଥିଲେ ପଢ଼ବୁ ଜାଗଧ ଆଉ ଛୁଟି ଅଛି ବୋଲିକିରି ପାଠ ନାହିଁ ପଢ଼ୁ କାଇଁ ବୋଲିକିନା ଲାଗୁଥିଲେ। ଆଉ ସଭିଏଁ ବସିକିରି ଏଇଟା ଛାତେ ଫ୍ରେଣ୍ଡସ୍ ଖରା ବି ତାପଲୁ ଆଉ ଖାନାପିନା ବି ଟିକେ ଗଲୁ ଭଲ ଲାଗ୍ସି। ଖରା ମାସେ ଖରାରେ ଟିକେ ଅଧେ ବସ୍ବି ବେଲେ ଭଲ ଲାଗ୍ସି ନା ତ ହେଥିଲେ ଛାତକି ଗଲୁ ଏଇଟା ବସି ଆମେ ସମସ୍ତେ ଯାକ ତିନି ମେ ପିଲା। ଦୁଇ ପାଲି ଖଣି ନେଇକା ଫ୍ରେଣ୍ଡସ୍ ଆଜ୍ଞା ଘରେ ନାଇଁ ଥାଇ ଆଉ ତାଙ୍କ ଟୁର୍ରେ ଯାଇଥିଲେ ଆଉ ଭଲ ନା ଲାଗେ ଫ୍ରେଣ୍ଡସ୍। ଉପାସ ବାଲାଟେ କରିଥିବେ ଘରେ ନାଇଁ ଥିବେ ମନୁଷ୍ୟ ପିଲା ବେଲେ ଭଲ ନା ଲାଗେ। ଆଉ ଏଥର ଥିଲେ ବୋଲିକିରି ନା ତାଙ୍କର ବି ଇଚ୍ଛା ନାଇଁ ଥାଏ ଡ୍ୟୁଟିକୁ ଯିବା ଡେରି ହେଉଥିଲା ଫେର୍ ବି ମାପୁ ରୋଲୁ ଆର୍ ତାହାକୁ ଚାଲ ଯିମା ଭୋଗ ଟିକେ ଉପରେ ବସିକିନା ଖାଇମା ପ୍ରସାଦ ସେ ଖାଇଲେ ସିନା ଏ ଲୋକ ଫେର୍ ଖାଇବେ। ସେ ରାନ୍ଧି ବାଢ଼ି ସାରିଲି ଫ୍ରେଣ୍ଡସ୍ ଆଉ ସବୁ କାମଧାମ ବି ମୁଇଁ କରିସାରିଲିନ ଆଉ ଆଜି କାଁ କାଁଟା ରାନ୍ଧିଛେ ମୁଇଁ ଆପଣମାନଙ୍କୁ ଦେଖିଦେଉଛେ। ଏଇଟା କରିଛି ପତରକୋବି ତରକାରୀ ଆଉ ତାପରେ ମୁଗ ଡାଲି ବୋଧେ ଏଇଟା ହଁ ମୁଗ ଡାଲି କରିଛେ ଆଉ ତେହେରୁ ଏଇଟା ବୋଧେ ଆମ୍ବିଳ ହଁ ଆମ୍ବିଳ କରିଛେ ହଁ ହଁ ଯାଉଛେ ଦେବି ଦେଖୁନ୍ ଆମ୍ବିଳ ଏଇଟା ଭଲ ହେଇଛେ ନା ଆପଣଙ୍କୁ କେମିତି ଲାଗୁଛେ। ଏଇଟା ଆମ୍ବିଳ ତେହେରୁ ଏଇଟା କ୍ଷୀରି ତ କ୍ଷୀରି ପୁରା ସକାଳୁ କରିଥିଲି ଏଇଟା ଭାତ ଆଉ ଏଇଟା ଶାଗ କରିଛେ। ତ ସବୁ ଜିନିଷ କରିସାରିଲି ନା ଭଜାଭୁଜି ଚିପ୍ସ ପତର କିଛି ନା କରିଦେଲି ଆଉ ଏଇଟା ମଡ଼ା ପିଠା ମୁଇଁ ନାଇଁ କରି ବୋଲିକରି ମୋତେ ମିଳିବି ଗଲା ମୋର ଶାଶୁ ପଠେଇ ଦେଇଛନ୍ ପିଠା ମଡ଼ା ଦୁଇଟା ଯାକର ମୋର ତ ବହୁତ ପସନ୍ଦ ପିଠା ମଡ଼ା ଆଉ ଗାଁ ଏଇଟା ପଠେଇ ଦେଇଛନ୍। ପିଠାମଡ଼ା କରିଥିଲି ମା ଯେ ମୋର ଦିଅର ଆସିଥିଲି ବଲାଙ୍ଗୀର ତ ତାଙ୍କର ହାତେ ଏଇଟା ପଠେଇ ଦେଇଛନ୍। ତ ସବୁ କାମଧାମ ବି ସରିଲାନ ଟାଇମ୍ ହେଇଗଲାନ ଏକ ବାଜିଲାନ ଫ୍ରେଣ୍ଡସ୍ ଇହାଦେ ତ ଆମେ ଯାଉଛୁ ଖାଇ ଆପଣମାନେ ବି ଯାଉନ୍ ଖାଇଦେବେ। ଆଜି କବାର ତ ନାଇଁ କହୁନ ଯେତିକି କାମ ଯେ ମୁଠେ ଖାଇଥିବେ କି ନି ଖାଇଥିବେ ବାସନ ମଡ଼ା ତ ନା କହୁନ କେତେବେଳେ ବି ଦିନ ରାତି କାମ କେତେବେଳେ ବି ନେଇ ସରବା ଯେତେ କାମ ଯେତେ ପୁରାଣୀ କହୁନ ଆଜକା ଆଡ଼େ ଖାଇପି ସାରିଲୁ ଯେନ୍ତା ବାସନ କରିଛେ କେତେନି କେତେ ମୋର ପଛେ ମାଝମି ନ ସବୁ ସେ ନାସ୍ତା ଖାଇଲା ବେଳଟା ହିଁ ପକେଇ ଦେଇଛେ ପାରିକି ମାଝମି ନ ବୋଲିକିନା ଆଉ ନି ମାଝବାର ଚାଲି ଆଉ ଖାଇବା ତୁନ ଖାଇସାରି ନା ମଡ଼ାଟି ଖାଇବାରକେ ବହୁତ ଇଚ୍ଛା ଲାଗୁଛେ ହେଲେ କାଁ କର୍ମି ମାଝି ମୁଜା ସାରସି ଆଉ ତେହେରୁ ବସିକିରି ଆରାମସେ ଶାନ୍ତିରେ ଖାଇମି ମଡ଼ା ଦେଖିକିନା ମନ ରହିନି ହେବା ଭାତ ଖାଇଲା ବେଳେ ଟିକେ ଖାଇ ନାଇଁ ହେଲା ବୋଲି ନାଇଁ ଖାଇଲି। ଆପଣମାନେ ମୋର ଗୁଲଗୁଲା ଦେଖୁନ୍ ଆଉ ଭିଡ଼ିଓ କଣ୍ଟିନ୍ୟୁ କରୁନ୍ ମୋର ତ ନେଇସି ଯେ ସବୁ ମ୍ୟାଜିମାଙ୍କର କାମ ନା ଏଇଟା ସମସ୍ତେ ନା କେତେବେଳେ କାମ ନେଇ ସରି ସକାଳ ପାଇଲେ କାଣା ଟିଫିନ୍ ବନାମି ଘର ଦୁଆର ସଫା କର୍ମି ଛୁଆ ବଟାମି ଛୁଆ ବଟାମି ବୁଆକେ ବଟାବୁ ତେହିରୁ ଆରମ୍ଭ ହେଇଗଲା ରନ୍ଧାବଢ଼ା
रंधा बड़ा कर सारा फिर खाना पीना खाई सारापुर मजा दुआर त फेर हेन्ती से घड़ी टाइम पलि जाऊे फेर संध्या गले फेर चाहा पैन तेरु चाहा पैन दे सारा रातिर लगे फेर रंधा तेरु फेर सी पले से घड़ी सकाल पाइप शीत मास पूरा फटफट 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 पलाऊ मजा धुआर तो सारे आई छात के पलिच मोड़ा गोटे धरिकिना कपड़ा लता अच्छे उलिकिना नेमी आरु कराने गोटे बैसनी बोलिकिना भाली आईटा बस गोटे आई तो पके छन देख बादाम आ नड़िया पूर कि बहुत बढ़िया टेस्ट लगुचे तो कामदाम सरीगलान फ्रेंड्स एत बेल तक प्रियांश जो स्कूल थी दुई बजे तक आम खाना स्टार्ट नहीं था प्रियांशु तो पहुँची नहीं था दुई बजे के आजका सरीगलान आर भी सी विशेष किसी काम भी नहीं था आजका पुष मसर गुरुवार बोली झुंटी ना पकन बोलिक कहले तो झुंटी झुटा तो मुझ ना पक बिलकुल भी माँ ठाने तो हेटा चाउल पुंजी करना कलश बसासन बोल कर कहली तो चाउल पुंजी करदेली कलस बसईदेली आउंता भोग भुगा लगेदेली खीरी पूरी करी पिठामड़ा तो ना कर ना कले भी मिली जाइए मत पिठामड़ा आउ तेरु नौ बजे भितरे न एक सब उठे उठा देली से जगह सफा सुतर भी करदेली आउप रंधा बड़ा कली रंधा बड़ा तो कते बेल लग्सी भात दाल तरकारी खीरी आमिल के लग्वा तो से सब सरीगला तो दिन जाकर फ्रेंड्स जहाँ भी कली सब तो आपण मांगे सेयार कली आशा करूँ आप आज भिडटा भल लग्वा गला गोटे बरस फेरी मक्सीर मस आए आगु बहुत औसत लगुति गुरुवार पड़वा सफा सुतर पूजा पाठ गुरुवार कि गुरुवार बुधवार दिन काम कबार के बहुत औसत आनंद लगुति सरीगला गला मक्सीर सरीगला यहाँ पुष है पुष मस तो किसी भल जिन करन नहीं बोलिकिना कहसन आटा तो कथार अच्छे से भल है कि ठीक है कि इंच पुष मसटा भल ना से बोलिकिना कहसन हाँ तो फ्रेंड्स आर पाली जे फेर गुरुवार आर सरी आर आर वर्ष जी फेर मक्सी आएगा जी फेर गुरुवार पूजा पूजी तो फ्रेंड्स तो आज वीडियो के इन रखुचे आशा करुचे आपण मानक भल लगी जदि भल लग्वा लाइक शेयर जेन मैंने नुआ देखुन सब्सक्राइब करवार कि बिल्कुल भी ना भूल भी आउे ही भिडटा रखुचे आँ कमी एतकिन रही फ्रेंड्स जय जगन्नाथ जय माँ लक्ष्मी।